ປີດມາພ້ອມລຸງພອນດຳຄືເລີຍ. ສະບາຍດີຍາມເຊົ້າຈ້າພີ່ນ້ອງ, ສະບາຍດີຕອນເຊົ້າໆເດີຈ້າ. ຕະຫຼາດ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີຈ້າພີ່ນ້ອງຈ້າ. ມື້ນີ້ປ້າບົວກັບລຸງພອນເຂົ້າຕະຫຼາດນັດຈ້າພີ່ນ້ອງ. ຫຼັງຈາກທີ່ຫ່າງຫາຍໄປດົນເຕີບ ຕັ້ງແຕ່ຝົນຕົກຝົນລິນເນາະ, ປ້າບົວກັບລຸງພອນກໍບໍ່ໄດ້ເຂົ້າຕະຫຼາດນັດ. ຍາວມາ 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 ຍາວ ໃຫຍ່ ຍາວໃຫຍ່. ມື້ນີ້ຊິພາເດີນພາຍ່າງຕະຫຼາດເດີຈ້າພີ່ນ້ອງຈ້າ, ມານຳກັນເດີຈ້າ. ກະແຈງ. ຫ່າງຫາຍໄປດົນແລ້ວ ບໍ່ຮູ້ວ່າຕະຫຼາດນັດເພິ່ນມີຫຍັງຂາຍ, ແຕ່ວ່າກໍປ່ຽນແປງຢູ່ເດ້ເນາະ ເພາະວ່າເບິດໜ້າຝົນແລ້ວເນາະ. ຂອງຂາຍຕັ້ງແຕ່ທາງເຂົ້າເລີຍຈ້າມື້ນີ້. ຮູ້ສຶກວ່າຊິຄຶກຄັກເປັນພິເສດພີ່ນ້ອງ, ຄຶກຄັກເປັນພິເສດ. ອຸ້ຍ ຊຸດຄືງາມແທ້ນະ. ໂອ້ຍ ໄປຕາມກັນ ເລືອກຜັກເລືອກຫຍ້າ ເລືອກປູເລືອກປາກັບລຸງພອນປ້າບົວຈ້າພີ່ນ້ອງ. ປ້າບົວຊິມາຊື້ເຄື່ອງເຂົ້າຂອງໄປຕຽມຂາຍກ໋ວຍຕຽວປ້າບົວພີ່ນ້ອງ. ປ້າບົວຊິເລີ່ມຂາຍກ໋ວຍຕຽວແລ້ວ ເບິດໜ້າຝົນແລ້ວ. ໜ້າກ່ຽວເຂົ້າກໍຊິເຫັນເພິ່ນຂາຍຕອກມັດເຂົ້າພີ່ນ້ອງເອີຍ. ແຕ່ມັນກໍຊິເປັນອາຫານຕາມລະດູການນັ້ນແຫຼະພີ່ນ້ອງ ຕະຫຼາດນັດ. ເລືອກໄປກ່ອນເນາະ ເລືອກໄປກ່ອນເນາະ. ໄປພີ່ນ້ອງ ສະຫຼັບມືໃຫ້ນ້ອງພອນເດີຈ້າ. ຕາມປ້າບົວໄປພີ່ນ້ອງ. ສະຫວັດດີຍາມເຊົ້າໆເດີ. ຮະ ປ້າ. ກ່ອນອື່ນປ້າບົວເອົາຜັກກັນຈອງ. ປ້າບົວມັກຜັກກັນຈອງ. ຄົນຫຼາຍຢູ່ພີ່ນ້ອງ ເຄື່ອງຂາຍກໍຫຼາຍມື້. ເພິ່ນກຳລັງເລືອກຜັກກັນຈອງ. ຕະຫຼາດບ້ານນາຍູງພີ່ນ້ອງ ຍາມເຊົ້າໆ ຫຼາຍຢ່າງຂາຍຢູ່ພີ່ນ້ອງ. ໂອ້ ຍັງໄກຢູ່ພີ່ນ້ອງ. ໃສ່ລູກເດີ. ໄດ້ແລ້ວບໍ່? ຜັກກັນຈອງຂອງມັກ. ເອົາ ຖືເອົາກະຕ່າເຈົ້າ. ມາ ສວຍເນາະ ມີແຕ່ງາມໆ ພີ່ນ້ອງ. ນີ້ເນາະເລີຍ ທຳໄປຈັກແມ່ເດີ ເນາະ. ດຽວແມ່ຍັງໃນຖ້ວຍໃນພວງ. ເບິ່ງ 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 ເບິ່ງກະປຸກ. ນ້ຳແມ່ນະ ກະຕິກນ້ຳເນາະອັນນີ້. ໂອ້ຍ ກັນໝົດເລີຍ ມັນເອົາບໍ່ໄດ້ເນາະ. ກະປຸກນ້ຳຕານຂວດແຕ່ ແຕ່ວ່າມັນໃຫຍ່ແຕ່ເນາະ. ແຕ່ດຽວ. ມີຝາປິດເນາະ. ເທົ່າໃດນີ້? ອັນນັ້ນ 35 ບາດແມ່. ບໍ່ ນຶກວ່າ 20 ບາດ. 20 ບາດບໍ່ໄດ້ ມັນດີແມ່. 20 ບາດເທົ່າໃດ? ໂອ້ ສວຍພີ່ນ້ອງ. ເອົາໄວ້ມາໃໝ່ແມ່. ອັນໂຕ 30 ບາດເນາະ. ສວຍໃສ່ກ໋ວຍຕຽວເນາະ ພີ່ນ້ອງເນາະ. ຊາມເທົ່າໃດນີ້? ມັນຊາມຖ້ວຍລະ 100 ຜູ້ບໍ່ຈັກໃຫ້ໃສ່ເຕັມ. 30 ບາດເນາະ. 20 ບາດນີ້ 25 10 ບາດ. ເທົ່າໃດ 20 ບາດ 2000 ບາດ. ໄປເລາະຊື້ຜັກກ່ອນ ຈັ່ງມາເບິ່ງ. ເພິ່ນຂາຍບໍ່ໝົດດອກ ຫຼາຍກະດອກ. ຕ້ອງໄປ 50 ຕິ ຕ້ອງໄປ 50 20 ບາດ. ຕາມຂະບວນໄປພີ່ນ້ອງ. ຄົນຫຼາຍເດີມື້ນີ້ເດີ ຄຶກຄັກ ຄຶກຄັກ. ເຕັມເລີຍ ຄ້າຂາຍຊີ້ນ. ປາບໍ່? ຊີ້ນງາມພີ່ນ້ອງ. ອັນນັ້ນຈະແຕ່ 80 ບາດ. ປ້າບົວລາວຊິເປີດຮ້ານລະ ຊື້ຊີ້ນເສດເມືອລະພີ່ນ້ອງ. ຫຼັງຈາກຢຸດຫຼາຍວັນ ເຫັດອອກຫຼາຍ ແລ້ວກະປູປານານ້ຳກໍລົງຕອນລົງຫຼີ່ ວັນນີ້ເພິ່ນເລີ່ມກ່ຽວເຂົ້າ ແລ້ວກໍເປີດຮ້ານແລ້ວບັດ. ມື້ນີ້ຊິເຂົ້າໄປຫາຢູ່ຕະຫຼາດວັນອາທິດ. ນີ້ເສັ້ນເຈົ້າຢູ່ທາງພີ້ເດ້ເຮີ້ຍ. ຮະ? ເສັ້ນ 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 ເສັ້ນ. ເອົາເສັ້ນກ່ອນ. ສີເຫຼືອງຍັງຊື້ຢູ່ບໍ່? ຮະ? ສີເຫຼືອງນັ້ນ. ໂອ້ຍ ສັ່ງນຳເຈົ້າແລ້ວກໍປິດຮ້ານ ຍັງບໍ່ທັນໄດ້ຂາຍຢູ່ນັ້ນນະ ແຊ່ແຂງໄວ້ເກເລ ຈັກມັນຊິເປັນແນວໃດລະ. ກໍຊິເລີ່ມເປີດມື້ນີ້ ເປີດໃໝ່ອີກ. ອາຫານການກິນອອກຫຼາຍ. ແມ່ນຢູ່ ບໍ່ຈັກເຫັດຈັກປູຈັກປາ. ຢຸດຊະກ່ອນ ຕາມພັກຜ່ອນ. ກິນຫຼາຍເລີຍພີ່ນ້ອງ. ອັນນັ້ນ 30. ໜ້າວັດບ້ານນາຍຸງ ຫົວດຽວ. ຂາຍເສື້ອຜ້າ. ໂອ້ຍ ນີ້ຄືຫໍ່ໄວ້ນຳ. ໂອ້ ມັນແຕກ. ອາດຈະບໍ່ແຕກໃຫ້ແມ່. ຂາຍ 40. ຕົວນີ້ສີ່ ຕົວນັ້ນສາມ. ເອີ ມັນກໍໃຫຍ່ມັນແນ່ 40 2 ຄູນ 20. ເອົາອີກອັນໜຶ່ງກໍໄດ້ ເປັນກະແຈໃໝ່. ໃໝ່ ສອງ 80 ໃສ່ 90 170. ນີ້ເຫັດປວກນ້ອຍ. ໂອ້ຍ ນ້ອຍຈົນວ່າ ປ້າບົວບໍ່ຈັກໄປຫາເຫັດປວກ ເຫັດປວກນ້ອຍຈັກຮູ້. ຕົ້ມນ້ຳອຸ່ນນະ ຕົ້ມນ້ຳຮ້ອນນ້ຳອຸ່ນນະລວກ. ແມ່ນ ຕົ້ມນ້ຳຮ້ອນລວກງ່າຍ ລ້າງເຫັດ. ຕາກໄວ້ແປັບໜຶ່ງ. ຕາກໄວ້ກ່ອນບໍ່? ຈັກໄດ້ອີ່ຫຍັງເບິດ. ເຮັດບໍ່ເປັນນຳດອກອັນນີ້ນະ. ນ້ອຍອີ່ຫຼີ. ນ້ອຍໂພດອີ່ຫຼີ. ເບິ່ງ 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 ໃຫ້ເບິ່ງໜ້າຕາ. ຊື້ບໍ່ນີ້ນະ? ຊື້. ເບິ່ງແດ່ພີ່ນ້ອງ ເຫັດປວກ ຈຳພໍລຸງພອນລາວໄປຫາຈັ່ງບໍ່ເຫັນ. ດອກນ້ອຍໆ ເອີ ນ້ອຍເນາະ ນ້ອຍຄັກນ້ອຍແນ່. ອາຫານທະເລກໍມີ. ໃຊ່ ເອີ ເພິ່ນໄວ້ນີ້ກໍ ຂາຍມີຄົບ ຫອຍປີກກໍມີ ປາກໍມີ ຕາມຂະບົວໄປ. ໄປແລ້ວ ໄປແລ້ວ. ເອົາເດີ ພີ່ນ້ອງ ຊື້ໄດ້ ເສັ້ນໃດເກົ່າເດີ ຍ່າເອີຍ. ເສັ້ນໃດ ເສັ້ນໃດ ເພິ່ນນະ ມີທຸກຢ່າງນະ ເລີ່ມມີແລ້ວ ຫຼາຍ. ໄມ້ເຜົາ ກໍໄດ້ ເຫັດປວກນະ ກ້ວຍ ກ້ວຍ. ເອົາ ພີ່ນ້ອງ ໄປຖ່າຍເຫັດປວກແດ່ພຸ້ນນະ. ນີ້ເຫັດປວກນັ້ນເຕັມຢູ່ຕະຫຼາດອີກ. ຕົງນີ້ພໍດີງາມເນາະ ເກັບມາໃໝ່ໆເດ້ນີ້ພີ່ນ້ອງ. ເອີ ເຂົາເຈົ້າບໍ່ທັນໄດ້ໃສ່ຕູ້ເດ້ ພວກອັນ ພໍດີງາມ ເຂົາເຈົ້າໄປຫາກາງຄືນເດ້. ແມ່ນໆ 110ນະ. ເອີ 106. ຮະ? 106. ເອີ ຖົງໃໝ່ບໍ່? ມັນງາມເລີຍ. ອັນນີ້ເທົ່າໃດ? ມາຊ່ວຍແດ່ ຄົນສວຍໃຈດຳ ຄົນສວຍ ມາຊ່ອຍກັນແດ່ ງາມໆ. ໃຫ້ຊ່ອຍພະເລີ ຊ່ອຍ 10 ບາດ 5 ບາດ. ບໍ່ຊ່ອຍບໍ່ໄດ້ດອກ ເຂົາເຈົ້າວ່າສວຍໆຢູ່. ເອີ ຄົນສວຍ ເຂົາເຈົ້າທ້ວງວ່າເຈົ້າມານັ້ນສວຍໂພດ ເຂົາເຈົ້າວ່າ ເຈົ້າວ່າສວຍເດ້ເນາະພີ່ນ້ອງ. ແມ່ນບໍ່? ບໍ່ແມ່ນ ຄົນຊື່ ຄົນສວຍ. ເຈົ້າຄືມາສວຍແທ້ມື້ນີ້ ເຂົາວ່າ. ມີຢູ່ຈັກມັດນະ? ສອງ ມາ ຕົວນີ້ 10 ບໍ່? ເອົາ 10 ຢ້ານກິນບໍ່ເບິດມັນເຫຼືອງ. ເອີຍ ເບິດແລ້ວເດ້ ຊິໄປກິນນຳດອກ. ເວົ້າຄືເພິ່ນຊິໄປນີ້ໃດ໋. ໄປຫັ້ນແຫຼະ ຄັນຊື້ຊ່ອຍຫຼາຍນະ ໄປແນ່. ໄປກ່ຽວເຂົ້າຊ່ອຍ ໄປກ່ຽວເຂົ້າຊ່ອຍ. ກ່ຽວແລ້ວ ກ່ຽວເຂົ້າແລ້ວ. ນີ້ຜັກບົ່ວເຈົ້າຈະປູກນະເຮີ້ຍ. ປູກແນ່ ແຕ່ບໍ່ໄດ້ຊື້. ບໍ່ປູກ ຂ້ອຍຊິປູກ ໃຜຈະມາຊື້ນຳຂ້ອຍເດ້. ເອົາໄກ່ໄປຕົ້ມເດ້. ໂອ້ຍ ໄກ່ຫັ້ນລາວລ້ຽງເຕັມຢູ່. ບໍ່ຕ້ອງຊື້ເນາະ ຊື້ແຕ່ແນວອື່ນເນາະ. ອັນນີ້ເຂົາໃຫ້ປູກຜັກບົ່ວຢູ່. ຊື້ເມືອຍັງບໍ່ໄດ້ປູກຢູ່. ໂອ້ຍ ຈັ່ງງາມໄດ້ປູກເນາະ. ມັນອອກໃບແລ້ວ. ມັນອອກໃບແລ້ວ. ຕະຫຼາດເຕົ້າ ປາຫຼາຍອີ່ຫຼີພີ່ນ້ອງມື້ນີ້. ໂອ້ ຍ ປາຫຼາຍ. ຖົງເທົ່າໃດອັນປານີ້? ປານາກໍມີ 50 ບາດ. ຖົງລະ 50 ບາດພີ່ນ້ອງ ພໍກິນຂອງເພິ່ນຢູ່ໃດ໋. ໂດຍ. ນີ້ພວກກົບພວກຫຍັງກໍມີ. FC ບໍ່ຢາກແດ່ບໍ່? ຈັ່ງວ່າແຫຼະ FC ກໍຄືໜ້ອຍແທ້ ເຂົ້າມາຕິດຕາມຫຼາຍໆນີ້ເດີພີ່ນ້ອງ. ພີ່ນ້ອງ ພີ່ນ້ອງ ພີ່ນ້ອງ. ອີດ ກົບພີ່ນ້ອງ. ເຫັດປວກ ເຫັດປວກ. ຕາຍ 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 ຕາຍ. ເບິ່ງແດ່ ເບິ່ງແດ່ ເບິ່ງແດ່. ສຸດຍອດ ສຸດຍອດ. ເນາະ ເບິ່ງບໍ່ ມື້ນີ້ມີຊື່ຊ້ຳ. ພາພີ່ນ້ອງເບິ່ງແລ້ວ ອັນນີ້ກໍໄດ້ ບໍ່ມີເງິນດອກພີ່ນ້ອງເອີຍ. ແມ່ສຸບັນບໍ່ໄດ້ມາບໍ່? ບໍ່ ບໍ່ເຫັນ. ຝາກອັນນີ້ກ່ອນເດີ. ມີໄດ້ ໄດ້ແຕ່ກົບ. ຝາກຢາຢອດຕາໄວ້ໃຫ້ເພິ່ນແດ່. ຢາຢອດຕາໃຫ້ສຸບັນ. ຢ້ານບໍ່ເຈີຢາລາວ ຢ້ານຂ້ອຍເມືອກ່ອນຫັ້ນນະ. ມາຊື້ມາໂທນີ້ຊ່ອຍເດ້. ມາໂທ ມາໂທ. ເອົາໄດ້ແມ່. ຜັກບົ້ງແດງບໍ່? ຜັກບົ້ງ 5 ບາດພີ່ນ້ອງ 5 ບາດ. ເນາະ. ເທົ່າໃດ? ພໍດີງາມ. ປາພີ່ນ້ອງ ປາຄໍ່ຫຼາຍເດ້ ປາຄໍ່ປາດຸກນາເນາະ. ເບິ່ງນ້ອງພໍ່ນ້ອງບອຍເດີພີ່ນ້ອງ ແນວຢູ່ແນວຂາຍແຖວບ້ານເຮົາ 5 ບາດ 10 ບາດ 20 ບາດກໍມີ. ນີ້ແນ່ 40 ບາດນີ້ລອດແລ້ວ ໄປລະເຊບໂລດໄດ້ຕັດ. ບໍ່ມີ ມັນຂອງມັນໝາກບົວອັ່ງໄດ້. ສຸດພໍດີເນາະ ສຸດແລ້ວພີ່ນ້ອງ ສຸດບ້ານລະ. ໃສ່ ເຈົ້າຈະເອົາຫຍັງອີກ? ຢາກລອງເບິ່ງ. ເລາະຫ້ວຍແລ້ວພີ່ນ້ອງ ຮ້ານເສື້ອຜ້າ. ຂາຍຊີ້ນໝູ ພີ່ນ້ອງ. ບົ້ງ ຜັກບົ້ງ ເດ້ ເສັ້ນເຝີ ເສັ້ນ ໄດ້ແລ້ວເດ້ ໄດ້ແລ້ວເດ້ ໄດ້ແລ້ວເດ້. ຈະຊື້ມາເທົ່າໃດ? ອັນເດີ ບົ້ງ 5 ພັນ. ເອີ ມັນໜ້ອຍ ມັນເຈົ້າຂອງເຮົາລະມັນໃຫຍ່ໄດ໋. ສາມມັດຊາວນະ. ກະຫຼອກກະຫຼ່ຳໄດ້ບໍ່? ຊອຍບໍ່? ພິກມາໄດ້ນຳ. ກະຫຼ່ຳນະ ຂາຍແນວໃດ? ກະຫຼ່ຳນະ ໂລ 30 ງາມເລີຍ. 30 ເອົາຈັກໂລ? ແພງເນາະ. ແມ່ ມັນກຳລັງແພງຢູ່ຫວາ. ມັນກໍມີພິກແດງ ຢາຊາເຈ ຢາຊາ ເຮົາກິນຮອດ ເຮົາໄປໄດ້. ມັງກອນ ມັງກອນ. ເປີດຮ້ານເດີ ໂທໄປໄດ້ເດີ. ເປີດແລ້ວ ເປີດແລ້ວ. ເອົາໄດ້ໃຊ້ເອັນ ໃຊ້ເປັນເອັນ. ນີ້ເດ້ ເຮົາເປີດໃຫ້ຕັກຢູ່ທາງນີ້ ທາງພີ້. ໂອ້ ຈະຕັກເບິ່ງເດ້ເນາະ ແນວນີ້ເນາະພີ່ນ້ອງ ນີ້. ແນວອື່ນກັນ ອັນແນວອື່ນກັນ. ເອົາຫຍັງແນວອື່ນ? ນັ້ນແຫຼະ ຊິເອົາຫຍັງຊ່ອຍລາວ ເອົາກຸ້ງບໍ່? ພີ້ ກຸ້ງພີ້ງາມ. ມື້ນີ້ນະ ຍັງຂຽວໆຢູ່. ການເກົ່ານັ້ນແຫຼະ ບໍ່ມີພາຍຸ. ເອີ ມື້ແລງກໍມາ ເລີຍກິນແດ່ຄືເກົ່າ. ເລືອກໄດ້ບໍ່ພໍ່ຄ້າ? ໄດ້ ໄດ້ ເລືອກເລີຍ. ຢ່າເອົາໂຕມີໜວດເດີ ກຸ້ງນະເດີ. ມັນເປັນຫຍັງ? ກຸ້ງໂຕຜູ້ບໍ? ພີ່ນ້ອງ ລຸງພອນສັ່ງເວົ້າບໍ່ໃຫ້ເອົາກຸ້ງມີໜວດ ເອົາແບບໃດລະ? ເອີ ແຕ່ວ່າກະຖືວ່າງາມເນາະ. ເອີ ມັນງາມຢູ່ມື້ນີ້ ຖືວ່າງາມພີ່ນ້ອງ. ໂຕໃຫຍ່ໆ ໂຕໃຫຍ່ໆ ໂລ່ງໆ. ຮ້ານທີ່ປ້າບົວໄປຕັກກັບເຈ້ຈຽບນັ້ນແຫຼະນີ້ພີ່ນ້ອງ. ຕັກບໍ່ໝານ ຄືມື້ນີ້ລຸງພອນຕັກນີ້ວ່າຍັນເຕັມຖົງມື້ນີ້ນະ. ກ່ຽວເຂົ້າແລ້ວບໍ່ພໍ່ຄ້າ? ຍັງເລີຍ ອອກພັນສາເລີຍ. ໂລເທົ່າໃດນີ້? ລືມຖາມລາຄາແລ້ວໃດນີ້. 260. ເຄິ່ງໂລກໍພໍ. ເອົາເຄິ່ງໂລ. ໄສ້ໃຫຍ່ ໄດ້ແລ້ວບໍ່ຈັກ ໄສ້ໃຫຍ່. ເອົາເຄິ່ງໂລ ແລ້ວເອົາຫຍັງໃສ່ອີກຄະ? 260 ພຸ້ນໃດ໋ພີ່ນ້ອງ. ກິນແບບພໍຫາຍຢາກເອົາເນາະ. ເອີ ກິນແບບພໍຄິດຮອດລະພໍ. ເອົາໄປປົ່ນໃສ່ນ້ຳຫຼາຍໆເນາະພີ່ນ້ອງ. ໄປປົ່ນເອົາເນາະ. ງົບບໍ່ຫຼາຍພີ່ນ້ອງ. ເອົາໄປປົ່ນສູ່ນ້ອງບອຍກິນ ນ້ອງບິກກິນ. ງົບບໍ່ຫຼາຍ. ຮະ? ອອກປັ່ນເຂົ້າແລ້ວປີນີ້ ໃຫ້ອອກປັ່ນເຂົ້ານຳເຂົາເຈົ້າເລີຍເດ້. ອອກເລາະພາດເຂົ້າ. ເຂົ້າບໍ່ງາມປີນີ້ພີ່ນ້ອງ. ອາໂລ ອາໂລ ໜຶ່ງ ສອງ ອາໂລ. ຕາຂ່າຍທີ່ຄືເຂົາໂຄສະນານະບໍ່ນີ້ນະ? ເຮີ້ຍ ອາໂລ ອາໂລ ຕາຂ່າຍຄືເຂົາໂຄສະນາ. ສະບາຍດີພໍ່ແມ່ພີ່ນ້ອງບ້ານນາຍູເຮົາ. ຕອນເຊົ້າມື້ນີ້ແມ່ນວ່າຕອນເຊົ້າຂອງວັນເສົາ. ເຕັມຕາແລ້ວປ້າບົວ. ວັນທີ 4 ເນາະ ເດືອນຕຸລາ. ມີເງິນຈ່າຍບໍ່? ໄດ້ໆ ກະພີ່ນ້ອງເຮົາມີວຽກງານການບ້ານ ຫຼືວ່າມີ ໄດ້ເຄິ່ງໂລບໍ່ກິນ ໄດ້ເຂົ້າມາເນາະ ແລະ ມາແຈ້ງສະເໜີຕໍ່ ເນາະພໍ່ຄ້າ ຊາວພຸດທັງຫຼາຍ ເຖົ້າແກ່ແມ່ບ້ານເຮົາ ແມ່ຄ້າຊາວຂາຍ ຜູ້ນ້ອຍນ້ອຍ ພາພີ່ນ້ອງຍ່າງເລາະເບິ່ງກ່ອນ. ບໍ່ວ່າຍິງຫຼືຊາຍ ເຖົ້າຫຼືແກ່ ຄົນຂາຍຫຼາຍເດ້ມື້ນີ້ ໜຸ່ມບ່າວສາວ ຄົນຂາຍຫຼາຍ. ເປັນມື້ສັນວັນດີກໍແມ່ນນະ. ທາງນີ້ກໍອາຫານທະເລຄືກັນພີ່ນ້ອງ ມີໝົດທຸກຢ່າງເລີຍ ກຸ້ງ. ເອົານຳເອົາ ນີ້ແຫຼະ ນຳເອົາບຸນມະຫາພະລະເຂົ້າມາສູ່ນີ້ແຫຼະນະ. ບຸນກິນກິນທານ ມັນກໍ ປ້າບົວຍັງທັນໄດ້ມາ ຍົກເວັ້ນຈັກເທື່ອ ເພິ່ນຍັງຈ່າຍເງິນ ບໍ່ໄດ້ຫຼຸດຈັກເທື່ອນະ. ມັນຖືກຄ່າຮັບ ຫຼືວ່າຖືກຄ່າ ໄປ ຂອງບຸນນັ້ນແຫຼະເນາະ. ກັບບ້ານ ກັບ ພີ່ນ້ອງ ອີຫຍັງ ບ້ານປ້າບົວກໍມີແລ້ວເດີ. ອັນໃດ? ນີ້ແມງກະພຸນ ແມງກະພຸນຫົວຫຍອງ ນີ້ ນີ້ ເທົ່າໃດນີ້ພໍ່ຄ້າ? ຢູ່ໃນເຮືອນ 400 ກັບເຄິ່ງໂລນະ 220 ຕົວເຄິ່ງໂລ. ຕົວນີ້ເຄິ່ງບໍ່? ທາງແດງເຄິ່ງໂລ ເປັນມື້ວັນເ 220. ເປັນມື້ວັນເສົາ. ຂໍອະນຸຍາດແດ່ເດີ ແມງກະພຸນຫົວຫຍອງ ຫຼືວ່າຫົວກະສຸນພີ່ນ້ອງ 220 ມີຢູ່ສອງ ສີ່ ຫົກໂຕ ມີຢູ່ຫົກໂຕພີ່ນ້ອງ. ອົດກ່ອນເນາະ ຢາກກິນກໍອົດເອົາກ່ອນພີ່ນ້ອງ. ອັນນີ້ເຈົ້າຂາຍແນວໃດນີ້? ໄປຕຳບໍ່? ເອົາມາແລ້ວກ່ອນເນາະ. ເອີ ມາແລ້ວກ່ອນ. ແຕ່ວ່າມື້ອື່ນລາວໄປຢູ່ບໍ່? ລາວກໍຊິໄປຄືເກົ່າ. ຂອງຢູ່ຂອງກິນ ຄວາມຍາກມາກມີເບິດທຸກຢ່າງເນາະ. ປ້າບົວຢາກພີ່ນ້ອງ. ເອົາໂລດ ເອົາໂລດ ຢາກໄດ້ກະ ປ້າບົວຢາກ. ເວົ້າກ່ຽວແກ່ສັງຄະທານ ເລັບມືນາງ ເອົາເຄິ່ງໂລພໍ່ຄ້າ. ບ້ານໜອງບົວທ່າເຮົາ ບ້ານສີບາງນ້ອງ ບ້ານໃກ້ຄຽງເນາະ ເຄີຍທຳບຸນຮ່ວມຊາດ ຕັກບາດຮ່ວມກັນ ເຄີຍໄດ້ສ້າງບຸນສ້າງກຸສົນນຳກັນນະ ບຸນຮອດຍອດເຖິງແລ້ວ ໄດ້ນຳເອົາບຸນອັນນີ້ມາຫາພີ່ນ້ອງເຮົາ ບຸນໃຫ້ໄດ້ທານແບບສະດວກ ຫຼືວ່າເຮົາບໍ່ເສຍເວລາໄປທາງນັ້ນໄປທາງນີ້ນະ ຫຼືວ່າເສຍຄ່ານ້ຳມັນລົດ ຫຼືວ່າເສຍຄ່າເຮົາເມື່ອຍເນາະ ເຮົາໄປເຮົາມາມັນເມື່ອຍ ເຮົາກໍຫຼາຍ ຫຼືວ່າຍາກ. ຍາມນີ້ມັນກໍເປັນລະດູເກັບກ່ຽວເຂົ້ານາໄດ໋ ເຂົ້າສຸກເຫຼືອງທົ່ງແລ້ວ ໄປ ບາງຄອບຄົວກໍ ໄປ ໄປ ເລາະໂຄ້ງເລາະຫ້ວຍແລ້ວ. ພາຍຸເຂົ້າມາສອງລູກສາມລູກວ່າຫັ້ນ ໂອ້ຍ ຕົກມາເລື້ອຍໆເນາະ ເຮັດໃຫ້ຄັນນາຂາດ ຄັນນາເປື່ອຍໄປແລ້ວ ມັນກໍໄດ້ ນ້ຳລົ້ນໄຮ່ລົ້ນຄັນ ປູປານານ້ຳກໍລົງໄປແລ້ວ ຖືວ່າຍັງຢູ່ ນີ້ພອຍ ແນວນີ້ດີບໍ່ຈັກ ທຳມະຊາດ ຮະ ແຕ່ວ່າມັນຍັງຊິມາອີກເດີ ພໍປານກັນ ເດີ ບໍ່ທັນໄດ້ເບິດໃດ ຍັງຊິມາອີກ ເພິ່ນວ່າເລີ່ມແຕ່ວັນທີ 2 ເຖິງວັນທີ 10 ວ່າຊັ້ນ ໄປຍິງລູກທີ່ບ້ານນະ ເຮົາຄວນລະວັງເອົາ ຜູ້ໃດຍາດກ່ຽວຍາດເຮັດເອົາ ເຂົ້ານາ ບ້ານໃນນ້ຳເຮົາກໍເອົາເຂົ້າມາແລ້ວເປັນຕົວ ຍາດຟ້າຍາດຝົນນະ ຜູ້ໃດອາກາດມັນເຢັນມັນໄງມັນ ຖ້າຢາກໄດ້ເລີຍ ແຈ້ງສະຫວ່າງ ແຕ່ວ່າເພິ່ນເກັບກ່ຽວໄວ ໆ ຢາກໄດ້ກະປຸກໄປໃສ່ນ້ຳຕານພີ່ນ້ອງ ໂອ້ຍ ຢາກໄດ້ກະປຸກນ້ຳຕານ ມື້ນີ້ສັງຄະທານ ໂດຍ ຄືໜ້ອຍແທ້ເດ້ ຂໍກະເທີນ ນີ້ ນີ້ ໄປສັງຄະທານ ເທົ່າໃດນີ້? ມື້ນີ້ບຸນອອກໃໝ່ 12 ຄ່ຳເດີ ມື້ນີ້ເດີ ເດືອນ 11 ບຸນອອກພັນສາ ບໍ່ໄດ້ເຫິງເດີເນາະ 12 ຄ່ຳແລ້ວ ເດືອນ 11 ແລ້ວ ຍົກຊຸດ ບໍ່ ໄດ້ຫຍັງ ລົດບໍ່ ກະປຸກດຽວ 20 ບາດ ເອົາມາລູກ ເວລາ ນີ້ ນີ້ 11 ໂມງ 20 ບາດ ຖວາຍສັງຄະທານເພນແດ່ພະສົງສາມະເນນ ທີ່ວັດ ເຕັມຈ້າແລ້ວພີ່ນ້ອງ ກັບບ້ານແລ້ວຈ້າພີ່ນ້ອງ ສວຍແລ້ວ ລາພະຈາກແລ້ວຈ້າ ຂອບຄຸນ ຂອບຄຸນກຳລັງໃຈ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາໃຫ້ກຳລັງໃຈປ້າບົວກັບລຸງພອນເດີຈ້າພີ່ນ້ອງຈ້າ ພົບກັບປ້າບົວໃນຄລິບໜ້າຈ້າ ຝາກກົດໄລ ກົດແຊ ກົດຕິດຕາມ ເບິ່ງໂຄສະນາປ້າບົວກັບລຸງພອນເດີ ພໍມີກຳລັງໃຈໃຫ້ຄອບຄົວປ້າບົວແດ່ ໄປແລ້ວພີ່ນ້ອງ ສະບາຍດີ.